L is for the way you look at me. O is for the only one I see. V is very, very extraordinary. E is even more than anyone that you adore can love. Is all that I can give to you. Love is more than just a game for two. Two in love can make it. Take my heart and please don't break it. Love was made for me and you. L is for the way you look at me. O is for the only one I see. V is very, very extraordinary. E is even more than anyone that you adore can love. Is all that I can give to you. Love is more than just a game for two. Two in love can make it. Take my heart and please don't break it. Love was made for me and you. Love was made for me and you. Love was made for me and you. ܡܟܠܝܬܐ، ܗܠܒܬ ܒܣܦܪܚ ܩܕ ܐܬܝܢܝ ܟܠܘ ܚܬܢܐ ܕ50 ܫܢ̈ܐ. So ܦܝܫ ܠܗܘܢ ܚܕܟܡܐ ܕܩܝܩ̈ܐ ܡܛܝ، ܐܝܬ ܗܘܝܬܘܢ ܗܙܪ. ܐܝܘܐ. ܚܒܪܐ ܩܕܝܫܐ. ورا band، Stars Band. Thank you، ܐܬܘܢ ܒܣܝܡܐ ܪܒܐ. ܚܕ ܟܦܐ ܚܝܠܢܐ ܩܐ ܡܠܟܐ ܘܡܠܟܬܐ ܕܐܗܐ ܠܝܠܐ، ܡܢܝܚ ܩܨܪ ܕܝܪܐ ܚܡܘܟܘܢ. Thank you. ܚܕ ܐܝܩܪܐ ܓܘܪܐ ܒܥܝܢ ܬܢܢ ܩܕ ܦܝܫܠܗ ܛܠܝܒܬܐ ܡܢܝ ܐܢܐ ܗܘܢ ܗܘܐ MC ܕܐܗܐ ܪܡܫܐ. ܪܒܐ ܒܚܕܘܬܐ ܘܪܒܐ ܒܐܝܩܪܐ ܩܡ ܩܒܠܢܗ. ܣܒܒ ܡܢ ܐܠܒܪܬ، ܫܡܫܐ ܐܠܒܪܬ، ܒܘܫ ܙܘܕܐ ܡܢ 50 ܫܢ̈ܐ ܝܕܥܢܗ. ܗܘܝܚ ܕܘܣܬ̈ܐ ܪܒܐ ܩܘܪܒܐ ܠܥܘܕܠܐ، ܪܒܐ ܡܘܪܚ ܥܕܢܐ ܨܦܝܝ ܡܥܘܕܠܐ. ܒܘܬ ܕܐܗܐ ܐܝܡܢ ܡܪܝܐ ܕܐܬܐ ܠܗ ܥܒܪܗ ܓܘ ܕܐܗܐ ܟܠܦܬ، ܡܢܕܪܫ ܗܪ ܗܘ ܡܢܕܝ ܗܘܐ ܠܗ. ܕܡܓܕ ܐܝܡܢ ܝܙܠܢ ܗܘܐ ܒܝܬܗ، ܪܒܐ ܟܐ ܚܕܢ ܗܘܐ ܘܪܒܐ ܟܐ ܡܒܣܡܚ ܗܘܐ ܡܥܘܕܠܐ. ܒܥܝܢ ܬܪܝ ܡܢܕܝܢ̈ܐ ܙܥܘܪ̈ܐ ܡܕܟܪܢ ܡܢ ܪܒܐ ܡܢܕܝܢ̈ܐ ܩܕ ܒܝܠܝ ܒܝܠ ܐܠܒܪܬ ܗܘܝܢܐ. ܗܘ ܐܝܡܢ ܕܚܠܘܠܐ ܐܝܟ ܐܕܝܘܡ ܚܠܘܠܐ ܗܘܐ، ܟܠ ܐܢܫ̈ܐ ܬܝܒ ܠܗܘܢ ܓܘ ܛܢܒܠ، ܦܝܫ ܠܝ ܐܢܐ ܘܟܝܟ ܕܟܠܘ ܬܦܩܠܢ ܬܠܬܐ ܒܛܢܒܠ. ܚܪܬܐ ܚܫ ܠܝ ܩܐ ܕܗܘ driver، ܐܡܝܪܝ ܐܢܫܐ ܚܘ ܠܝܫ ܝܘܩܕ ܠܢ ܐܢܐ ܘܟܝܟܐ. ܐܡܝܪܝ ܕܦܬܘܚ ܠܗ trunk، ܒܝܬܒܚ ܒܪܝܐ، ܠܝܬܠܢ، ܠܝܬ ܕܘܫܬܐ. So ܬܝܒ ܠܢ ܒܪܝܐ ܓܘ trunk ܘܐܢܐ ܕܒܝܩ ܗܘܐ ܟܝܟܐ ܗܠ ܡܛܝ ܠܢ نادي المشرق ܩܕ ܠܐ ܢܦܠ ܗܘܐ. ܗܘ ܕܬܪܝ ܗܘܐ ܠܗ، ܐܝܡܢ ܝܬܚ ܗܘܐ ܥܕܢܐ ܕܒܥܘܬܐ ܕܢܝܢܘܝ̈ܐ، ܝܙܢ ܗܘܐ ܟܣ ܐܠܒܪܬ، ܝܩܪܢ ܗܘܐ ܐܢܝ ܡܕܪܫܐ ܫܘܠܐ ܐܝܬܢ، ܐܡܪܢ ܗܘܐ ܩܕ ܐܢ ܓܠܛ ܠܝ ܡܪܥܫ ܠܝ ܒܝܗ. So ܐܝܡܢ ܓܠܛܢ ܗܘܐ ܝܟܪܟܪ ܗܘܐ ܒܝܝ. ܐܢܐ ܡܪܝܐ ܬܢܚ ܗܘܐ ܐܠܒܪܬ ܩܡ ܟܪܟܘܪܬ؟ ܝܐܡܪ ܗܘܐ ܐܚܪ ܕܓܠܛܐ ܒܩܪܝܐ ܝܘܬ. ܐܡܝܪܝ ܒܣ ܩܡ ܬܝܘܢ، غير ܓܠܛܐ ܒܩܪܝܐ ܝܘܢ ܒܐܬܝܐ ܝܘܢ ܩܕ ܐܢܬ ܡܕܪܙܬ ܠܗ. So ܐܝܐ ܝܢܐ ܬܪܝ ܡܢܕܝܢ̈ܐ ܙܥܘܪ̈ܐ ܡܢ ܪܒܐ ܩܕ ܗܝܟ ܠܐ ܡܢܫܢ. ܩܐ ܟܠ ܕܐܝܐ ܐܕܝܐ ܒܬ ܐܙܠܚ ܠܩܕܡܐ ܒܚܘܪܙܐ، ܒܬ ܛܠܒܚ ܡܢ ܒܪܘܢܗ ܡܝܘܩܪܐ ܝܘܐܝܠ ܥܡ ܚܬܗ ܠܘܪܐ ܩܕ ܗܘܝ ܪܒܐ ܒܣܝܡ̈ܐ ܩܕ ܐܗܐ ܡܪܝܙܬܐ ܐܢܝ ܦܝܫ ܡܘܪܝܙܬܐ ܒܝܗ. ܗܘܝܬܘܢ ܪܒܐ ܒܣܝܡ̈ܐ ܟܠܘܟܘܢ ܐܬܐ ܠܘܟܘܢ ܐܗܐ ܥܕܢܐ ܒܚܕܝܘܬܐ ܩܐ ܒܒܝ ܩܐ ܝܡܝ. ܐܢܐ ܒܥܝܢ ܬܢܘܟܘܢ ܦܠܚܢ ܗܘܐ ܪܒܐ، ܟܠܗ credit ܕܝܠܗ ܥܒܕܬܘ ܝܠܗ ܚܬܝ، ܚܬܝ ܟܠܗ ܡܘܪܝܙܬܘ ܝܠܗ. So ܒܥܝܢ ܬܢܘܟܘܢ ܗܘܝܐ ܪܒܐ ܒܣܝܡܬܐ ܕܝܠܗ ܡܘܬܝܬܐ ܚܕܬܐ ܚܕܝܘܬܐ ܩܬܝ ܘܩܐ ܐܒܗܝ. ܕܘܠܐ، ܕܘܠܐ. Thank you. And the English part, he said, "I give the credit to my sister. She did everything." For those that don't understand Assyrian. Stop. ܗܘܝܬܘܢ ܟܠܘܟܘܢ ܪܒܐ ܒܣܝܡ̈ܐ ܩܕ ܐܝܐ ܫܒܝܩܐ ܠܘܟܘܢ سر ܡܢ ܝܡܝ ܒܒܝ ܐܘܦ ܐܢܐ، ܠܐ ܝܢܐ ܒܝܕܥܝܐ ܐܗܐ ܝܘܡܐ ܐܝܡܢ ܒܬ ܐܬܝ ܗܘܐ ܩܕ ܟܝܣܝ ܡܦܩܝܢ ܗܘܐ ܠܗ، ܬܢܝܢ ܗܘܐ ܠܗܘܢ. So, thank you. Thank you. Thank you so much for everybody for keeping a secret. I didn't know when this day was gonna come and, you know, to blow the secret, but I'm glad it came. Thank you ܩܐ ܟܠ ܐܢ ܕܝܢܐ ܗܘܝܪ̈ܐ ܐܬܝ version، ܐܬܝ ܡܕܠܢ، ܐܫܘܪ، especially ܐܫܘܪ. He did everything. Thank you, Ashur. Stella, Sandy Dawood, Dimi, Hilda, who else was here this morning helping out with the hall? Thank you very much. ܗܘܝܬܘܢ ܪܒܐ ܒܣܝܡ̈ܐ. Ramin, of course, Ramin. Hello, Ramin. إن شاء الله ܡܒܣܡܝܬܘܢ، ܪܩܕܝܬܘܢ، ܫܬܝܬܘܢ، ܐܟܠܝܬܘܢ. I want you to enjoy yourself, eat, drink, dance. Congratulations to my parents. ܝܡܝ ܒܒܝ ܩܐ 50 ܫܢ̈ܐ ܕܓܒܪܐ ܕܝܗ. Congratulations. Thank God ܠܐ ܩܡ ܗܘܝ ܠܗܘܢ ܝܠ̈ܐ ܙܥܘܪ̈ܐ right away, 'cause ܐܢܐ ܒܬ ܗܘܝܢ ܗܘܐ 50 ܫܢ̈ܐ. So thank you, Mom. Thank you, Dad. I said thank you for not having kids right away, otherwise I would have been 50. There's nothing wrong with being 50, I'm just saying, you know. So thank you. Okay, so ܐܢ ܕܝܢܐ ܡܘܝܐ ܚܠܝܘܬܐ، ܗܘܝܬܘܢ ܪܒܐ ܒܣܝܡ̈ܐ، ܫܪܫܝܬܘܢ ܥܠ ܕܐܗܐ ܡܢܕܝ. Thank you for the people that brought the desserts. Thank you very much. And yeah, and I think that's it. Thank you. Oh, thank you for Albert Benjamin for being the MC. And his best friend for ܟܡܐ ܫܢ̈ܐ? Oh, 60 years. He's known my dad for 60 years. Albert Benjamin, or Edward Benjamin has known my dad for 60, 65 years, ever since they were 10. So, سيدنا، ܗܘܝܬ ܪܒܐ ܒܣܝܡܐ ܩܕ ܐܬܐ ܠܘܟ، ܝܡܝ ܪܒܐ ܝܒܥܝܐ ܠܘܟ، ܪܒܐ ܐܝܩܪܐ ܝܡܬܐ ܥܠܘܟ. The bishop, I want to thank him for coming out from Michigan. Thank you very much. He found time to come out. Thank you. ܩܫܐ ܐܘܫܥܢܐ, thank you very much ܩܐ ܐܬܝܬܘܟ. Thank you, ܩܫܐ ܐܘܫܥܢܐ. ܕܡܓܕ ܐܕܝܘܡ ܦܝܫܠܗ ܬܘܡܡܐ ܐܗܐ ܓܪܓܐ، ܡܪܢ ܐܡܪ ܠܗ ܪܥܝܐ ܛܒܐ ܟܐ ܝܗܒܠ ܠܗ ܓܢܗ ܩܐ ܥܪ̈ܒܗ. ܡܥܠܝܘܬܗ ܓܒܪܐܝܠ ܟܣܒ ܝܕܥ ܠܗ ܐܗܐ ܟܠܦܬ، ܘܗܘ ܓܘ ܕܝܬܪܘܝܬ، ܐܝܢܐ ܒܥܐ ܠܗ ܐܬܝ ܗܘܐ ܘܫܪܟ ܗܘܐ ܡܢ ܕܐܗܐ ܡܪܥܝܬܐ ܘܡܢ ܕܐܗܐ ܟܠܦܬ ܩܕ ܝܕܥ ܠܗ 50 ܫܢ̈ܐ. ܚܕ ܟܦܐ ܩܐ سيدنا ܒܣܡܐ ܠܘܟܘܢ. ܘܐܕܝܐ ܒܬ ܛܠܒܚ ܨܠܝ ܠܗ ܨܠܘܬܐ ܡܢ ܩܕܡ ܫܪܚ ܒܚܪܡܫܐ. ܐܝܢܐ ܐܢ ܒܣܡܐ ܠܘܟܘܢ ܚܪܡܫܐ ܗܕܟܐ ܒܬ ܗܘܝܐ، ܐܫܘܪ ܕܐܬܐ ܒܠܡܝܣ ܠܡܝܣ ܘܒܫܩܠܝܬܘܢ ܡܢܘܟܘܢ ܕܐܙܠܝܬܘܢ ܡܢ ܕܗܝ ܒܘܦܐ ܫܩܠܝܬܘܢ ܐܟܠܬܐ. So ܣܦܪܝܬܘܢ ܡܝܩܪܐ ܐܫܘܪ ܒܬ ܡܩܡ ܠܘܟܘܢ. سيدنا ܐܢ ܒܣܡܐ ܠܘܟ. ܐܡܪܝ ܩܐ ܪܒܝ ܐܘܫܥܢܐ ܬܡܢܝ ܚܝܬܐ ܩܐ ܐܢܫܐ ܕܝܕܥܝ ܕܝܘܚ ܚܕ ܒܝܬܐ ܘܚܕ ܐܘܡܬܐ ܘܚܕ ܥܡܐ. ܗܕܟܐ ܦܨܚܘܬܐ ܠܐܙܡ ܕܗܘܚ ܩܘܪܒܐ ܚܕ ܠܐܚܪܢܐ، ܣܒܒ ܡܪܢ ܘܡܪܝ ܦܘܠܘܣ ܐܡܝܪܗ، ܦܨܘܚܘܢ، ܦܨܘܚܘܢ ܟܠ ܥܕܢܐ ܒܡܫܝܚܐ. ܕܐܟܝ ܝܘܚ ܦܨܝܚܐ ܒܓܘ ܕܡܫܝܚܐ ܕܝܠܗ ܡܪܢ ܘܐܠܗܢ ܘܡܚܠܨܢܢ، ܒܦܪܝܫܘܬܐ ܒܐܕܝܘܡ ܝܘܡܐ، ܕܐܢ ܬܪܝ ܡܘܚܒ̈ܐ ܕܝܢ، ܐܠܒܪ ܘܡܪܝܐ. ܪܒܐ ܚܕܝܐ ܝܘܢ ܕܝܘܢ ܐܟܐ، أكيد ܬܡܠ ܐܝܬ ܗܘܐ ܠܝ ܚܕ long journey، ܗܐ، more than 13 hours. ܒܣ ܡܢ ܐܕܝ ܟܠܗ ܠܐ ܪܓܫ ܠܝ ܒܗܝܟ ܓܗܘܐ، ܣܒܒ ܐܬܝܐ ܝܘܢ ܩܐ ܦܨܚܘܬܐ. ܐܚܢܢ ܬܠܟܒܢܝ̈ܐ ܟܐ ܐܡܪܚ ܓܗܘܐ ܕܦܨܚܘܬܐ ܠܐ ܟܡܐ ܡܪܝ. ܪܒܐ ܚܕܝܐ ܝܘܚ ܕܝܘܢ ܐܟܐ، ܘܠܢ ܒܬܟܪܐ، ܐܠܒܪ ܟܠ ܝܘܡ ܝܠܗ ܓܘܢܩܐ. ܐܠܒܪ ܟܠ ܝܘܡ ܒܦܠܚܐ ܒܙܚܡܘܬܐ ܒܓܘ ܕܒܓܕܕ، ܘܝܗܘܐ ܫܘܕܐ ܣܝܡܐ ܫܡܫܐ، ܘܝܗܘܐ ܓܒܝ ܒܥܕܬܐ ܕܩܠܒܐ ܠܐܩܕܣ، Sacred Heart Church، ܒܓܘ ܕܓܪܓ الأمانة ܟܠ ܥܕܢܐ ܒܥܝܢܐ ܘܒܚܕܡܐ، ܘܗܕܟܐ ܗܡ ܡܪܝܐ ܡܢܝܗܝ، ܒܣ ܒܘܫ ܟܒܪ ܚܬܘܐ